အားလုံးပဲမင်္ဂလာပါခင်ဗျာ။စာကောင်းပေမွန်များ channel ကနေပြန်လဲကြိုဆိုလိုက်ပါခင်ဗျာ။ကျွန်တော်ကတော့စာဖတ်သူမင်းလွင်ဖြစ်ပါတယ်။အခုတင်ဆက်ပေးမယ့်စာလေးကတော့စာရေးဆရာကြီးတွင်းကြီးဝမ်းမောင်ရဲ့စာပေဗိမာန်စာမှုစုရငတော်ငလုံးဝိထုတို့များကိုဖတ်ပြမှာဖြစ်ပါတယ်။ငတော်ငလုံးဆိုတာကတော့ကြေးရွာလေးတစ်ရွာကစင်းရဲသားသားဖဖြစ်တဲ့ဖေးငတော်နဲ့သားဖြစ်သူငလုံးတို့ရဲ့နေစဉ်နဲ့များအသင်မူဝမ်းကြောင်းပြုလုပ်တဲ့ကျုံရဂျပန်လောက်ကိုင်းတဲ့တောဒလိတောလုံးများကိုရက်သားများအောင်ဇလန်းစင်ရေးဖွဲ့ထားတဲ့ဝိထုတို့များဖြစ်ပါတယ်။ဇလန်းစင်ပေါ်ကရိုးရိုးရှင်းရှင်းနဲ့ပေါ်လွင်ပြီးပြင်းနဲ့စိတ်ကူးဖြင့်ရေးရတဲ့အကြောင်းအရာမျိုးမဟုတ်ပဲလူတည်နေပြီးတော့အညာကြီးနဲ့စင်းရသားတစုရဲ့ရှားပါးဇာတ်ကြောင်းများဖြစ်ပြီးတော့စိတ်ဝင်စားဖို့အရန်ကိုကောင်းပါတယ်။နားဆင်ကြပါအောင်ခင်ဗျာ။အပိုင်းဆက်နှစ်မွေဖန်းသမားငါတော်နဲ့ငလုံးတို့မွေဖမ်းမထနိုင်ဒီမှာ9ရက်မြပင်ကြာခဲ့ပြီယနေ့မှမွေဖမ်းပြန်ထွက်ရပြီမနေ့ကငါတော်9ရက်ပြည့်ရဲလဲဆွန်းတော်တော်နေငါတော်ဒီငါတော်တို့နဲ့အိမ်ကြီးချင်းလဲဖြစ်ဤဘဝသူတော်လိုက်သမားလဲမှန်ဤလက်တွဲပေါ်လက်တွဲပဲလဲဟုတ်ဤယတိကူပြကုန်းတော်၌ငါတော်ငွေဖမ်းစဉ်ကျင်းနီအောင်မွေဝေးအကိုက်ခံရပြီးနောက်ရက်၌ကွယ်လွန်ခဲ့ဤငါတော်ကိုကိုက်လက်တော်ကျင်းနီအောင်မွေဝေးသည်ငါတော်တို့ကြာဘူးသောမွေအမျိုးစားပေါင်း100ကျော်တွင်ပါဝင်သောအစိပ်ပြင်းထန်သည့်မွေအမျိုးအစားဖြစ်သည်ဂုံးနေမွေနှင့်ရင်းနေမွေရှိရှိသမျှကိုအုပ်စုခွဲရ၌နှစ်စုကွဲသည်အစိပ်ရှိသောမွေကတအုပ်စုအစိပ်မရှိသောမွေကတအုပ်စုဒီနှစ်စုသာအကြံပြင်းခွဲရ၏အစိပ်မရှိသောမွေကိုက်ကဒဏ်ရာသာရသည်အစိပ်ရှိသောမွေကိုက်ကဒဏ်ရာလဲရသေးလဲသေးတတ်၏မွေဟူသည်ဖမ်းမစီမကိုက်သောအကောင်မဟုတ်အကြောင်းတိုက်ဆိုင်လာပါကကိုက်တတ်သည်ထိမိတိုးမိယုံမြပင်လျင်ထီတူတို့တို့ကိုကြိုက်တော့မွေဝေးလိုမွေမျိုးလည်းရှိ၏ထီထီမထီထီတို့တို့မတို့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 မတို့တို့သူကြိုက်ချင်လာကလိုက်ကြိုက်တော့မွေဟောက်လိုငန်းပုတ်လိုမွေမျိုးလည်းရှိ၏မွေဟောက်သည်သူနှင့်တွေ့တော့လေမကြိုက်ချင်ကသေးချင်ဟန်ဆောင်နေတတ်သည်သူကြိုက်ချင်ကခွေယူဆွဲဇို့ဝင်ဆွဲပြီးခွေယူပြေးပြေးသည်မိမသားဆိုလျင်6တက်လှန့်တက်လိုက်တက်ကြိုက်တတ်သည်မှာမကြမကြပင်အစိတ်ရှိပြီးကြိုက်ကသေးတတ်တော့မွေကိုဖမ်းဆီးရောင်းချတော့ခါမွေကမကြိုက်ပဲမနေတော့မွေကလည်းအကြိုက်အားကိုမွေဖန်းသမားကလည်းမွေဖန်းခရင်နဲ့မွေဖန်းညက်အားကိုဖန်းစီကြရာကြိုက်သူကကြိုက်ဖန်းသူကဖန်းဗားတပြန်ကြားတပြန်လူကဦးဖန်းမွေကဦးကြိုက်နဲ့ဖြစ်လေရှိသည်မွေဖန်းရ၌မွေဖန်းညက်နဲ့ခရင်ကအားကိုရသည်မှာအမှန်ခက်သည်ကဖန်းသောမွေကသာကြိုက်တတ်သည်မဟုတ်အခြားမွေမျိုးစုံကတကွေ့မတွေ့တကွေ့တခါမဟုတ်တခါဆုံတွေ့လာတော့အခါအကြိုက်ခံရတတ်သည်မွေဖန်းသူတရားမှတရားအကျင့်တရားမှတစ်ကျင်းအစဉ်မသင့်ကမွေအကိုက်ခံရတတ်သည်မွေကိုက်ခြင်းသည်ချင်းကိုက်ခြင်းမဟုတ်ပရက်စိတ်ကိုက်ခြင်းမဟုတ်ပွဲမင်းငွေမှာစေသမသားသည်ဘေးရင်ဆရာနွားပြောက်မွေသမားမွေကြောင့်ဒုက္ခရောက်တတ်၏တေဆုံးတတ်၏မွေဝေးကိုငဲသည်ဟုအလယ်မဲမပြားနှင့်ထိုမွေကိုက်ကတေဆုံးရသည်ဟုဆုံးမစာကိုငတော်ကြဘူးသည်အလယ်မဲသမား၏မွေကမန်းချိုးထားသောမွေအစိတ်နှုတ်ပယ်ပြီးသောမွေလူကကျွေးမွေးထားသောမွေရင်ပါပြီးသောမွေထိုးမွေကိုပင်လျင်ပေါ်ပေါ်ဆဆသဘောထားပြီမယားမွေဖန်းသူများတွင်နေဖန်းသမားနှင့်ညာဖန်းသမားဟူ၍ရှိသည်နေသမားကမွေလူကြောင့်နှင့်မွေဆွန်သောမစင်ကိုအဓိကထားရသည်လင်းမွေကဲ့သို့သောမွေမျိုးကိုသာနေသမားကရင်ဆိုင်တွေးတတ်သည်ကြံမွေများကိုရှာရဖွေရတူးရသည်ညာသမားကမွေဖန်းသားရင်မွေတွင်တန်ကိုအမြဲနာဆွင့်ရသည်မိသည့်မွေဖြစ်ကြောင်းတွန်တန်နားထောင်ခွဲထားရသည်မွေဝေးကဝေကျင်းအဝင်ဝေကျင်းအထွက်အချိန်တန်း၌အမြဲတွန်တန်ပေသည်မွေဝေးတွန်သည်ကတခွန်းနဲ့သူတွန်သင်ကရွှီမွေဟောက်ကလည်းကျင်းဝင်ကျင်းထွက်၌အမြဲတွန်လေးရှိသည်မွေဟောက်တွန်သင်ကနှခွန်းနဲ့ပါသူတွန်သင်ကရွှီရွှီလင်းမွေကကျင်းဝင်ကျင်းထွက်မှလည်းတွန်သည်စီးကပ်မထားဘဲသူတွန်ကျင်သောအချိန်မှလည်းတွန်သည်လင်းမွေတွန်သင်ကဇက်တိုက်ဆင်းလိုက်တန်ရွှီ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 မွေသည်ထိုအချိန်များတွင်သာမကသူစရိုက်သူချင်းနှင့်တီးခြားဟန်ရှိသောတွန်သင်များပိုင်ရှင်ဖြစ်သည်အချုံွေက나이ကြက်တုံတကဲ့သို့သူ့တုံချင်းရောက်ကအမြဲတုံသည်ရေပုံရကွာချချင်းမှာ၄나이ချတဲ့ကြောင်းငတော်တွေ့ဘူးသည်လူများခုံပေါက်ပြုံမြူသည်ဆိုပြေးလွှားနေတကဲ့သို့ပြုမှုရသောငွေလည်းရှိသည်ပြောမြူးနေခြင်းဖြစ်ဟန်ရှိသည်နှသောများဂျိုသွေးလိုက်ခုံပေါက်လိုက်တွန်လိုက်လို့တကဲ့သို့ထုံမွေသည်ရှင်းနောက်ဝဲရလှဲ့ပတ်ပြေးလွှားကရက်လိုက်မြူးလိုက်ဆန့်ဆန့်ခုံလိုက်တွန်လိုက်ဖြင့်လှုပ်လှုပ်ရှားရှားတွန်တန်တဆာဆာသူ့ကိုဘယ်နှခွန်းတုံသည်ဟုပုံသေးတတ်မှတ်၍မရသူမျိုးသလောက်တွန်တတ်သည်မွေဖန်းသမားကတောဝင်နေသည်ဟုပြောလို့ရှိသောမွေကအဝေးကြီးမှပင်လျင်အော်လာသည်
ဆိုင်ဆူမဝင်ကတော့ရနိုင်ပင်ဒေတာလိုင်းခတ်နေသည်အဝေးကလေးကတဝောဝောအော်တရှိရှိတွန်လာတော့မွေအားအမောင်ယောဂဘူးနေသူဟုမွေသမားကယူစားပြီးရင်ဆိုင်တွေ့မဟုတ်ကဖန်ခဲ့သည်ရင်ဆိုင်တွေ့လာပါကလူကိုတိုက်ရကိုက်ရနိုင်အညူအာဃာတကြည့်သည်ဒေါသကြည့်သည်ဒေါသကြည့်လို့တော့ကြောင့်မန်ထန်ထန်ဖြင့်များစွာစားတိုက်တွန်တော့ခါပုံမှန်ရှိတယ်မင်းမမီးစကားပြောမြန်တော့ခါဘလုံးပရိဖြစ်သလိုဒေါသဖြင့်အော်တ
Wei Wei ada kau ni dah doni mah, Wei Wei doni asal mah, cuy mah, Wei Wei emak a, kui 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 hu doni, Wei Wei a, tui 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 hu doni, Wei Hao a nak kau macam, tak kau ni doni hu, tu emak tanya, kau emak tanya, tu na kau na, tu jaga kau jaga macam doni jaga, mukai emak kau sihir, Wei emak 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 tu a, lekan do, Wei doni mah, lesho na ke tu, cuy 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 cuy, pedi, midi Wei a mido doni. Ini adalah pendoni, benda kong doni hui, mukai ayuga si dole, doni di aceh ma, mui mui doni ngah ciri, mui ha doni ngah adi, lim mui ngah saya bau ni dekado, sedai sedai doni, hudo aceh nai, alam amat danya tu jadi, mui di, ye mungya apin jani mau cuma, ayam dek cendue asa syaradi, tudo, lumia, sayang loyong lo sen dekado, aceh di jah paymia, asa yasimu mayasimu. Tapawa yang itu dua mu mu dua mu, yang itu dua cene ne, mui biasanya sah sah ni di, di cem ya sah sah sena ma, tapawa jaja cinsa ya di, ngadalu mui panama amat daya, wujud ma doa bi tua doa mui di, asa sya tua mi, asa sya bi doa cina, tu wujud pi doa ni ya doa bi mi, wujud wujud ma doa bi di, wujud wujud ma bi bi pi cem pi mi, tamu le pi cem pi mi, ini ni ya pi pi, tu wujud tu bi di, wujud lagi sah pi doa jang, yau ya bau ya ni. Juga ya doa hukum ada orang yang sehingga tinggal budi tu dari sama daya dua tu lomjong yang aku syafu doa bida nai mui masih di ni ada kunai mui dekau di ni mian jajan ni di tiro ngadu lo melilabu ni lomjeng ni berde piang sujeng tapi awak yang itu ten sahunya mabiu baga tu ini wujud nai bin amir ada si ni le si di mui syarat layan lan sah nai ngadu ma tu ini dua jom ya mui ini leh ham yang aku tu dah ngalau ah Yobya Shembya Bini Di Tuzin Ngadom Ha Tuta Ngalong Ha Yodiyye Yasean Thri Bila Di Ha Di Ma Mwishi Ha Kwa Di Chong Ne Ma Mwishi Lao De Tu Phega Tu Thay Song Song Lin Lin Biao Toa Ya Di Miya Di Tu Nyama Mi Toa Chang An An Tien Ya Di Tu Phega Yi Yan Biao Man Biao Abo Yan Daka Shaka Biao Li Mishi Yodiyy Shishi Da Fa Wa Cha Cha Ta Shin Shin Biao Li Shi Chang Kalong Di Di Aku di, ngadu kali ajar mai belajar mahu, mui lu jangan bila tu api gua biar belajar nak pi di, ngadu di cecah pi cah di, mui lu jangan seilon, tonlon ni di, di ceh ya mui mui, mui lu jangan bawa phone di mana, amai sa tiba caw longwa mesi, di ceh ya lu jangan de, mui lu jangan ni ya ga, acah ni ya mian teh ceh ni di, putih ni di, di ceh gua jiwe, mui ga tak kau jual jam pi mihu tu pega kamen jam pi di, mui jiga lu jangan ji di. Mungkin agak lujang agi, mungkin lujang di angkara mahu, Allah sahre leci di, Allah sahre jidang mui di, lingga di dapat bangun je mui pi di, di cah ya, lingga di dengan sila mihu, mui lujang oji bing adop biar di, mui lujang nai, amir song di, muna cungji teh nai, uwe nai, teh ni, mui di, muna cungne uwe mabihu amir aga pobian ni, adoga, muna cungne ma dapat gugum doa doa, lujang di, muna cungbi ma thamre bai bai sya di. Tunggu lepas syadole, mana cung biar tu cuy amat tu? Di cah ya muzi di, mana cung ni nasi lembih hingga doh masa biar ni di? Di tu, apa itu naya lujang wa di di dah poh biar ni di? Di muzi belok paham lepi, mana cung ni je hingga lule tunggu lelak lau apa gua, cung kau cung sih mih caca hingga, mengah aku ji biar siang ni kau, apa yang nak gua ni sih sih biar lain lah. Ngadoh kain ini tu biar ni, ngadoh ngadoh lai dah biar cung kau sah deng kau di. Siapa ngalau makoh, nama ngadu ga, senyen lai la di. Mereka di, atasau awasan ni anai, wujud bilau yang yuce le si di. Wujud yuce anai, ane ni apa doni amada, tu wujud gua tu bilau di. Chong bego ya gua luka le, tengkau di. Jauh nua tu sega le sa di. Chong le bang gua, luya le sama siang di. Sushi le pi di. Mereka di mana di tu jang, tu tu jang tu mian pi jang tu jang le, tu ni amu, tu le sana le doa makan.
มวยกาเลอันนั้นเช่นในบาดอทุนยาโกมาเนตเตอร์ดีตัวเวจิงโกทุนยามิวดินช่วยเหลือดีมวยเวจิงก้ามวยที่กองลงจงดีมวยที่ตัวเวจิงโกจ่วยได้ดีเลยอาช่างมีเงินนายอาสาโบจิงเนลงจิงตบ้าว่าไปช่างเงินจิงนายยาวเลยสีดอเลยปู่แม่อาพี่อาสาชาบีก้าตัวเวจิงดูเปลี่ยนได้ดีเวจิงด้วยนายมีที่พิเศษมาสีมันแค่แต่การที่แค่ตีเวอามาสีมันแค่มาเส้นส่งเลย เวจีนด้วยนายมาส่งจะไปยี่จะไปอุ้งโน่จะโบนี่ไม่มาตัวละนายเนี่ยเนี่ยลงเจี๋ยช่างด้วยปงช่างนี่นายมาสู้ลูกอีเจ้ากูติดทางตรงกับดารุก้ามวยเวจีนตัวกูดีเสียดีเวจีนด้วยมวยด้วยเวจีนด้วยช่วยกูยีบาเฉลยบีเนี่ยเอาสโลงแล้วเอาข้าเนี่ยเชี่ยกายช่วยรับผิดชอบจ้าดีแต่เอามวยมาด้วยมาด้วยด้วยเอาชาวบ้านวันสีตัวจ้าแทบไม่เข้าถึงเชี่ยเลยยามามูนั่นช่วยเวจีนไอ้คุยนี่ดีมวยจีกูด้วยดีงาแต่ทางกันสีนายตัวมวยเวจี มวยเวจีบอกนายนี่เป็นอะไรมาทุ่งนายเอาไปเลี้ยงมูนายอยู่เช่นเธอมูนายแค่เช่นเธอมูนายกันยังโชว์โชว์ถุยถุยทุกอาชีพวันนี้นายคุยบอกกันเลยนี่ก็มวยเวจีมาเอซีซีดีดีเนี่ยตัวกูมาดูดูยังชาวฟิลาดงกับดารุก้าตัวกูพันสิยันอันนี้ก็พันกุญเชลินี่ตัวกูเป็นยังทีมเทียนฮะมาดูมาเชะฮัลโหลพี่อาพี่ช่วงนี้ถึงเขาดันนัดดูเสียวตัวเวดังกูยังมาเลยมวยเวจีพี่เมย์กว่า老公们老婆，你个潘文新没考呀嘛？都多大位？在啥地方？啥子没提的呢？提没几，阿边没，没什么事？在啥子？没什么事？在啥子？潘文大位？为嘛没什么事？在啥子？啥潘家呀？谁没潘的开？为嘛没改天？为没过几的？为没什么事？在啥子？看嘛，没潘呀，变身的。我昨天老公啊，这边没潘的多呀，比比，比多个，比多老呀，比，比的长有啊，比个土彪的呀么咯？我昨天老公啊。 มวยกูมวยแพงขึ้นเพียงขวาทูปียามีงั้นเราดาวงาดอมวยแพงขึ้นเพียงขวาทูราดอมวยาแพงยามีแพงยามีงั้นเราแพงยามีถ้าเราไม่กูมวยแท้ที่ไอ้ด้วยนู่นด้วยยานายงั้นเราก็ไอ้กูฮาบีบีงั้นเราก็ไอ้ด้วยแท้ปียามีงั้นเราอย่างเต็มเลยชอลัยนอลูมาโยนเนี่ยเนี่ยไม่ได้เอาผมเลยพี่เลยนะมีเต็มเลยมวยเนาะแต่เช่นมันรู้สิเนี่ยที่กูมันเลยเนี่ยเขาก็พี่อภิสัมภาษณ์สารอกงั้นเราก็ มวยแฟนขยันพี่มวยอยู่ขวาทุ่งแฟนยันซาเดียมีเอกวัยกุ้งเบียนแหลนแหลนเชียงซานนี่ดีมวยแฟนที่ขยันอยู่เชียงมาหน้าดาวน์ร้อนมีอะไรสิดีทุกขยันก็ดีแต่ผิวเราทายาดีมวยแฟนขยันสวยกูตามแฟนขยันสวยกันดูเลวว่าดีชาวเดียมทายาเชียงสวยสวยจ้าเจ้ากูตามแฟนขยันกันดูเลี้ยงอะไรเดียมเจ๋อเสียขยันสวยกูช่วงเดียมทายาวยแฟนขยันสวยมาเชียงแลนดีเจ้าแลนดีมีอะไรสิดี มวยขวาทุบก้าช่วงเด็กพี่ก็เลี้ยงมวยเป่าเบียดตอนไหนดีทุกทุกมาเป่าเบียดเสียงเที่ยวตรงทายามีคุยนี่ว่ามวยจีดีตัวนี้ลุยเอาเนี่ยดีกว่ามาดีเลยหันคดีดีอ่ะคุยเบียดเสียงด้วยงั้นเราก็มวยแฟนขยันสวยเป็นที่เป็นระยะเล่นเมียนไล่ดีพี่จีพี่เขาเนี่ยเป่าก้าเป่าพี่อ่ะคุยพี่ดีอ่ะคุยพี่วิ่งมวยจีกูรู้สึกเบียดเสียงงั้นเราก็ขยันพี่ที่กลิ่นสวาบดีพี่เขาพี่มวยจีเป่าดีมาเจ๊สิเลสิ จะยิ้มยาวสาวเป่าเงี้ยเป่าเงี้ยมูนั่นเป็นช่วงยิ้มมาลุยอาดูมวยจีจะซาร์จ้าเป็นยาวลาดีแฟนคนตาดอเชนัยงั้นเราก็มวยจีกูแต่เช็ดแทนมันก็เสียงเขยิ้นเนี่ยที่เบรีที่ลาดอเขยิ้นเป่าเวียเวียนเป่ามวยกางเปลี่ยนจานัยกงน่าเล่นนั่นเด็กกว่ากันกูแม่งก้างั้นเราก็เขยิ้นเป่าทุไรดีความผิดทุราดอเขยิ้นอยู่กูอาเทก้าเป่ามาผิดดีเขยิ้นสวยก้าลิงอาชาวเดชิลีเอ็งมวยจีเสียดูเลยยามีน่าสู้เลยยามี เขียนนักขุจ้าก้าเรื่องงานเดชิลีเอ็งมวยจีช่างทวีมีวิพากษ์ยังก้าเรื่องนั้นเดียมีอะไรเจ๊ชี้ยาเสร็จนักขุพิทูราดอกค่ะมวยจีเสียดูน่าสู้ยิ่งมียาเจ้าเดนี่ดีมวยกังหูมีมีมอชาบีเวียมาแต่งหูเนี่ยใส่ยาเดลูอาบอมาพิทูราดูพี่เนี่ยลูกชายมียามวิพากษ์ยังเนี่ยทูจินดีมวยได้ตะเกียบดูพี่ทูจินมั่วยูเอเจกเรก้ามวยกูพันชูกังพิทูราดูทูยาจินพี่ยาจวนจินมูเลสามันมูขวาทูดับบุอัลลูดี มวยยังกูเที่ยวยังเที่ยวยังเลสายี่จีดีงั้นเราก็พันนี่จะพี่ยามีบอกกูมวยกางชาบีบอกก็แกพิทัดเกิดดูขวาทุ่งทายาจวนจวนจริงจริงงั้นเราไม่พันขี้เอามามวยกางสีอาดูงั้นเราอีมวยพันยังก็ยิ่งเวลาดีเนี่ยกูยังเชิงสานี่ดีมวยพันยังเชิงมาว่ามาต้องรังว่าสีสีดีเห็นเวมาหน่ายเนี่ยนั่นนะคู่เป็นนะคู่บาดีแต่พักก้ามวยพันยังเวแต่พักก้ามวยพันยังอาฮาบีสีบีมวยอาพันบีลูกเบมีนายลงสวยจูเบฟดี
တဖက်ကဖမ်းပဲတဖက်ကဆွဲပဲညှက်အားစစ်ပြီးဟပြီးတော့ပဲဝေဖန်းညံ့မိပဲ၌တန်တန်းကျိုးပါသည်ဝမ3000တော့ခန့်အရှိကြီးအောက်ဆုံးမှလက်နှစ်သက်အကွာ၌အပေါက်ဖောက်ထားသည်အောက်ဆုံးမှအထက်ဘက်တမိုက်ကွာကန့်တွင်တန်တန်းကျိုးကိုရိုက်ကအသေးမြုပ်ထားသည်အသေးမြုပ်ထားသောတန်တန်းကျိုးကိုအောက်ဘက်သို့ဆွဲယူပြီးလက်လေးသက်အကွာ၌ကျိုးပြင်သေးသေးချာချာတုံထောင်ပြီးခါးငယ်ကွေးဖြစ်စဉ်ရန်လှုပ်ယူရသည်တန်တန်းကျိုးခါးငယ်ကွေးလှုပ်ပြီးသောအခါတန်တန်းကျိုးအဆုံးကိုဖောက်ထားသည့်အပေါက်မှနိုင်လင်ကျိုးဘက်သို့ထုတ်လိုက်သည်တစ်ဖက်မှထွက်လာသည့်ခါးငယ်ကွေးပုံသင်တန်တန်းကျိုးအဖျားကိုနိုင်လင်ကျိုးဖြင့်ဆက်သည်ထိုနိုင်လင်ကျိုးကဝမထိပ်ဖျား၌ရိုက်ထားသောတန်ကုန်တွင်ချီထားသည်မွေကိုခါးငယ်ကွေးတန်တန်းကျိုးအတွင်းသွင်းပြီးကနိုင်လင်ကျိုးကိုတင်းတင်းကြပ်ကြပ်ဆွဲရသည်ထိုအခါတန်တန်းခါးငယ်ကွေးကဝမတို့အရင်ထိရောက်လာပြီးမွေကိုဖြစ်ညစ်ဖမ်းလိုက်ရမှာမွေမကိုက်နိုင်မလှုပ်နိုင်မထွက်နိုင်မယုံနိုင်မွေဖမ်းခရင်အောက်မှမွေဝဲကြီးဤခေါင်းရှိသူငလုံးငွေဖန်းညာကကလာသောအခါငါတော့ကဝေဖန်းခင်းဖြင့်ခွပိထိုရာမတိမတာခဖြည်းဖြည်းဖော့လျှော်ပြီးသည်ငလုံးငွေဖန်းညာနှင့်ငွေဝေကောင်ထီလူနီပါသို့ရောက်လာသည်ထီလူနီပါဖြစ်နေသောငွေဖန်းညာကဝေဝေကြီးဦးကောင်တို့အနေထားအားငါတော့ကျင်းနေသောကြောင့်မတိမတာလျှော်ပြရာမှတိတိတသာဝင်လျင်ဝေဖန်းခင်းကိုကြွပြလိုက်သည်ငါတော့ကဝေဖန်းခင်းကိုကြွပြီးငလုံးကညက်ကိုရှေ့တွန်း၌ငွေကြီးသည်ညက်တွင်းသို့ဇူတိုးဝင်သည်ငွေကြီးကောင်ကကားငွေကြီးကိုကြော်လိုက်လျင်ကြော်ချင်းငလုံးကနိုင်လုံကျိုးကိုအားကုန်ဆွဲစီသည်တန်တန်းကျိုးကားငွေကြီးကမြေကြီးကိုဆွဲယူပြီးဝမတော်ရင်အထိကတ်ထားရာငွေကြီးမျက်လုံးများပြူးနေသည်လူလွန်ဆန်တဲ့ရုံးကန်တော်လဲမရငွေဖန်းညက်ကငွေကြီးကိုဖန်းညက်ထားတဲ့နိုင်ပြလျင်ငါတော့ကမျောစာအိတ်ခွန်အောင်းတို့ကိုထပ်ထားသည့်ငွေထက်မြိတ်ကိုဘဲညာချဲ့ရရင်တမချဲ့သည်ဖြဲ့ရရင်တမဖြဲ့ကတကိုင်းထားပေသည်ငလုံးကငွေဖန်းညက်ရောငွေဖမ်းမိသည့်ငွေကြီးကိုပါအိတ်တွင်းသွင်းရ၌သူ့ဖေလဲနှက်ဘက်ကိုငွေကောင်းဝင်မထီစေရန်နှင့်ငွေကလှမ်းကိုက်၍မမိစေရန်တရေကြီးသာထွားပြီးအိတ်တွင်းထည့်လိုက်သည်အိတ်တွင်းသို့ငွေဖမ်းညာရောငွေကြီးရောရောက်သွားမှညချိုးကိုလျှော့ပေးလိုက်သည်ညချိုးလျှော့မှထွက်သွားသောငွေကြီးသည်အိတ်တွင်း၌တရှူရှူတရှဲရှဲငါတော်ရောငလုံးမှာယခုမှဟင်ချနိုင်တော်သည်တောင်မိုးကြီးဘေးမှတွေ့ရှိထားသောငွေကြီးကိုငါတော်ရောငလုံးမှာအချင်းချင်းပြန်လန့်ကြည့်ကာငွေရှိနိုင်မရှိနိုင်ချင့်ချိန်နေကြသည်မွေသည်သူ့ဝကျင်အတွင်း၌မစင်ဆွန့်လေမရှိသူ့မစင်ကိုသူ့ဝကျင်အနီး၌လည်းဆွန့်တတ်သည်သွားရင်လာရင်လည်းဆွန့်တတ်သည်ဝေမစင်တွဲရှိကြည့်သည်မွေသွားခဲ့လာခဲ့ပါသည်ဆိုသောသဲလွန်သားနှင့်မွေနေထိုင်ခြင်းရှိမရှိဆုံးရ၌ထဲ့သွင်းစဉ်းစားနိုင်သောအချက်လည်းများသာဖြစ်သည်မွေလူကြောင့်နှင့်မွေတွင်တကဲ့သို့မွေမျိုးစားခွဲခြားနိုင်သည့်အထိတိကျသောအထောက်အထားမဟုတ်မွေဆွန့်သောမစင်ကိုမွေဖန်းသမားကသိသည်မွေချီသည်ဗရက်ချီတောက်တဲ့ခြင်းနှင့်လုံးဝမတူတိတသာကွဲပြဲပြားပြားချီသည်ဗရချေးအယောင်ကအဖြူအောင်နဲ့အနဲ့ရောင်ဒီဒီကင်းသေးသေးလေးခန့်အတောင်လေးများဖြစ်သည်တောက်တဲ့ချီအောင်ကအဖြူဆူဆူလက်တဆင့်ကအရွယ်ရှိပြီးဗရချေးတရံတောင်းတော့မာမာကြောကြောမွေချေးအောင်မှာအဖြူတစ်ပိုင်းအနဲ့တစ်ပိုင်းအပုံလိုက်ယူလေးရှိပြီးပျော့သည်မွေချီး၌ငှက်မွေးကြံမွေးများပါတတ်သည်အချို့မွေများကဝမ်းပြဲသောကလေးတွေငယ်ဝမ်းသွားထားသည့်နှင့်တရံတူသည်တောင်ဝဘေးမှတွေ့သောကြီးသည်မွေချီးတော်သေးကြသည်တောင်ဘုဟုသည်ချတို့နေထိုင်ရာအဆောင်မြေတွင်း၌အကန့်အကန့်အခေါင်အခေါင်များရှိပြီးမြေပေါ်၌တောင်ဘုတရံပုံနေသောအပေါက်ပါသည့်မညီမညာမြေတို့မြေဆိုင်ကိုခေါ်သည်တောင်ဘုကြီးကခွေးအတော်ကြောင့်ဖို့အထိနေလေရှိသည်မြေပေါ်ကျင်းခန့်မဝေသောမွေများသည်တောင်ဘုထဲ၌နေလေရှိသည်တောင်ဘုနှင့်နေဆက်အစဉ်ပြေကမွေဦးရောမွေပေါက်ရာ၌တောင်ဘုသည်အကာအဝေးကောင်းဖြစ်သောကြောင့်မွေဦးရောသားပေါက်ရာလုံခြုံသောနေရာဖြစ်သည်ငါတော်တို့တောင်မို့အနီး၌တွေ့ရသောမွေကြီးမှာအဟောင်းလဲအမြောင်များပါသည်လောသည်ဆွန်ပြထားသောမွေကြီးအဆူလဲပါသည်မွေကြီးအဟောင်းရောအသစ်ပါတွေ့ခြင်းသည်မွေအမြဲတမ်းနေထိုင်သောအထောက်အထားဖြစ်နိုင်သည်တို့ရတွင်ထိုမွေကြီးကိုဆွန်ပြခဲ့သောမွေသည်လင်းမွေဖြစ်ခဲ့ပါကတောင်မို့ထဲ၌ရှိမရှိမသိကြလင်းမွေကိုနေကောင်ဟုမွေသမားကခေါ်သည်တွန်ရနိုင်လဲသူတွန်သည့်အချိန်တွင်တွန်ပြီးသွားလာရနိုင်လဲရှော့ကနေရှော့ကနေဖြင့်သူသွားခြင်းဟုစီးမဲ့ကမ်းမဲ့သွားတတ်သောအကောင်ဖြစ်ရာဒီလိုမွေမျိုးနေခဲ့ပြီးနေခင်းမဲ့အစာရှာသွားနေခြင်း၌တူမီကပိုးသာကုံမောင်ပုံစောင်းမတတ်လူပင်မန်းမွေမရဖြစ်မိတောင်ပေါ်ထဲ၌ငန်းဘုတ်ကလည်းတခါတရံဥချဝေကျင်းလောက်တတ်သည်မွေဟောက်ကလည်းဥချဝေကျင်းလောက်ကန်တတ်သည်ငန်းဘုတ်လိုမွေမျိုးဥချထားတဲ့သွားတူမီကသူ့အသက်ကိုယ်အသက်လူရမိဘဝမျိုးထီရောက်ကြရသည်အရှုံးနှင့်အမျက်အကျိုးနှင့်ဘေးရန်ရဲ့ကိုငါတော့ကလူကြီးဖြစ်သောကြောင့်ငလုံးထက်များစွာစဉ်းစားရသည်ငန်းမုံနဲ့မွေဟောက်ကိုကြောက်ပြီးတောင်မို့ကိုမတူးမဖြိုခဲ့ကလည်းငွေဖန်းသမားတိတ်ခါကြမည်မယူရဲ့ဆွတ်တူး၍တိန်းဆောင်လွဲချော်သွားကလူကြီးဖြစ်သူငတော်မှတာဝန်ရှိသည်ဤသို့လုံးမှအကောင်းဆုံးဖြစ်မိကိုငတော်စဉ်းစားနေ၏အဖေ
当我的嘛，没事也骗人买票，为啥好要的哟？哎，看他连没骗你俩撇开票，哎，没个阿边啥啥他呢，都来那个骗嘛呗？哎，阿飞不露露么嘞？我先拿你的挂，奶奶包票啥呀？那位飞呀，就都来票来吧没？挂飞来都进了不？俺包呢没有人家骗么啦？路清啥你呀啦？俺包你没好你的都包票。屋里包个，哎，老妹，我当年太累么嘞，我带两个包啦，都阿表达啦，好点皮啊，哎，屋里包，我当年带钱来呀啦，没来呀啦啦，太，偏来呢皮啊嘞，拽呀地嘞挂，给，提溜溜，没人包票呢，包不了票，得拎呢溜，阿皮啊，恰到木干干的，康康的，不溜都不溜票出来，只为了皮啊，你表皮没，大皮都叫做阿米收到账的，大家给我听表呀的，俺包呢没要皮个，偏来看来呀。这帮外国人老是弄个乱一边嘛偷，为了骗我来来米他币，我多个币嘛上级标的。大某的，前天来，阿康宝把到慢慢头脑面撇到来，阿对面来，下面个兄弟的家干干面，阿康面个弟弟在家泡茶的。为面铺，可怜的太阳，温差大了的样的阿康撇的。大某个包包飘飘，但我看没事的事一样来，我多的阿退的来阿对好的，收收收，我弄收，下面收啥？我老母收看的盖头，我多来空空手，脑都要地铁讨厌收的。收收奶奶别理人，瑞他到一天嘛，这帮白款的，老是弄个二零面偷别的。票你到大木嘛，票价拿到米大面个，包边片，别说偷你当个龙的，包边片那边样样吃米下来，全部拿到每个面里面去，包边个两个龙的，脑都阿公收的。我多路打怕的。找到妈咪咪，让路带开一台。咪咪，俺爷们家有一个因乡下的年岁叫老爷提手的，他不会拿到煤嘛？着急煤好，着急煤好个都穿表了嘛？嘿，这老说你都六八的，俺这表里在嘛边，不边朝你到着急煤好个，都看那个阿外嘛，他搬都面在那里，三里面的，不边你个外呀也外，北边那边因为恰这里这里他边路个偷的。老罗马嘿，老罗马哈，不要紧，不要紧啊！大白皮的胡，大地皮的当个多，二表的也大没。到底不要他嘛？在瑞古可能多，苗苗阿苦苗苗，阿爷爷生苗，爸个呢，爸个呢，拖拉的。都罗呢，来来，米多呢，阿皮个，不要的苗龙呢都，单个呢，我养，都罗不是嘛，瑞皮变难的。不要的瑞可多，苗苗阿苦苗，阿爷爷生，我们看来也八个，有的米不会拿到罗皮皮，阿猫你看那碰到的体会那看啥样的？第三名，苗阳队在瑞平北城，阿可我们边目前我们有个五座比楼的，比嘛都打广告都一百多比苗的，都在瑞平南北的都苗嘛，都在第二年许多路苗偏长的，都阿可我们楼下的，空手上的庇护，这里三米多着急没好的么的，阿哥因我们里人，阿苗苗阿可我们苗阿梦因三苗个多大的机，三毛头白的呀，我记我边嘛，许多人个我已经明苗毛毛白白。我多路人得了苗瓜奶的，拉拉家的。我多路的，多几亩要改为地主苗苗拉皮。没嘛那个里苗个，我出来的改掉东围。都为见你要个，加嘛几个米盐下的东围。地每个先他为么撇，米米呀呀别嘛撇米。多几亩好意，哎呀没他哈。没那边喏，俺都来了没？别人伢人刚人上来喏，没阿个搞么去？我多个。白话老少人呢都，老少龙他哩也比人亲友人表来的。如果两辈两毛钱呢，俺俩都不骗过过，俺都没别的。他们毛也不骗我，爹爹爹妈来钱呢，谁人胖个呢？你让我多别的，小别你都叫我别开的嘞。他们也叫俺们的孙我别开的嘞。俺们家呢，俺们都不让我别开的嘞。后来半生俺都一别开的，到底没下过那钱没别呀？谁胖个呢？没当别个。没被明快几股上装逼，张某那边家的人，烂靠出来这个皮大哥，没几露露露喏。给，我老爷，没我带来几股没把他记性不要有个黑。我说个，光这些玩意都光那个便宜，不要个我带皮装逼个多傻逼。我说个，看你看见，我老多的个得到了来撇撇来来，着急没下个钢撇，张某来嘛甩头，他来笑笑，他来笑逼我老个，转你的麻烦你。俺老爷是嘛，苏年的苗姑，俺多加了一下的，爬在嘛里。哦，这也有多难的嘛啦，这也有个爬墙多难嘛的嘞。这也有多难，人家修路的嘛，苗家罗，
เปียนี่พี่นายตัวกลางกลางกูด้วยสิเอาให้เช่นหูเลยเบียวจ้าดีตัวมันนายตัวเปียนี่บอกว่าเราจะนายตัวดูการดิสิเดียนได้เนี่ยเช่นหูเลยสู้จ้าดีตัวแกตัวบอกว่าดูเสียมีอะไรอันนี้ดิสิเนี่ยเดียนแต่ละนู้ดเอาเช่นหูเลยได้เบียเขาจ้าดีเสียงกันดูโอ้ไล่เอาไปเดินไม่ไล่แต่จู่ๆเด็กแกก็อ๋อมีลากาอินี่อะไรประมาณนี้ท่านบอกมุดเอาทุ่ยจ้าเจสิเนบีพี่เนบีเขาอ่ะดอโรแกตัวดอด้วยจงสิเนี่ยดูมีลากาตีจ้าดี เราเนี่ยเราโน้ดีเสียเอาดอลลาร์ทางเขาตัวแต่จู่ๆเด็กแกแต่จู่ๆสุบานอมีนี่ตัวน้าเฟย์ยาสุดดูอะไรไม่เห็นตัวยาวจ้าดีส่วนลูกคู่ทุ่งจ้ามุดด้วยนายดีด้วยใส่เลยเหมือนจ้าดีตีลูกใส่เลยเป็นยาดีตัวตัวนี้จะมาเป็นยังตัวเสียเขาตัวเสียกังฟิโอโยโย่เสียเขาตัวเสียกังเมย์โยโย่ทุ่งสุบานมีช่องยืดช่องเวทุจิกาแต่จู่ๆเด็กแกก็อ๋อเฮสุญญ์นี่จะพี่ดีเราเนี่ยเราดีได้เสียเอาจิกาเป็นมาพี่ดี ลูนี่เลยดอลลาร์นั่งกูสู้ทุนยันยันไปเลยวิเสียเอาดีกาทารีเอ้เวก้าเปียงกาจีกาโอกาเปียกาเปียงนั่นนี่ตอนนี้อะไรอยู่ดอกค่ะงาดอยงงาลงมาเนี่ยนามยาเว้นเว้นทันใดเอาดีตุลูกคองาเดต้าจอยเอ้เชื่อได้ไปเลยสิโดเลี้ยงมวยวาจีเลี้ยงมวยวาจีดีลูเล็กก้าเวทีเอาดีว้าว้าพิวพิวเป็นเลี้ยงมวยดีจีลูเปียเปียว้าว้าเลี้ยงมวยวาจีดีเสียเอาดอลลาร์นั่นเลยเทมเร่ลงเลยมันลง เราเนี่ยเราโน้ตไปยังในตัวเรามาดีเทมเพียร์ท่าตัวเจ้าจงห้องเนี่ยชีเจ้าด้วยมาจีว่ากาตู้ตากังอุปนิสัยอย่างเดียดด้วยอายุสองกันนี่ดีเจ้าด้วยมาจีเนี่ยเจ้าด้วยเงินไหนเจ้าด้วยมาจีก็เอาตัวอันเนี่ยใส่ผ้าท่าดีนี่ด้วยหูข้อดีด้วยเงินก็เลยตู้ถ้าด้วยเงินหูข้อดีด้วยมาจีเลยตู้ตู้ก็ขนาดต้องอยู่ในช่วงกันยาวด้วยมีอาซาโซกันเลยสิดีตู้ขนาดก็จีเชิดดูไล่น่าสุดเลยพี่ กองสาวทุ่งเสียงบีอามีเนี่ยขนาดกูต้องจูนในช่วงกันกูอับบอมาทาบีเลวเชียนี่เจ้าบีดีใช่ไหมวันจีก็เช่นเพื่อนเลยยาดีงาดอรุกามาเพื่อนดีมวยบีจ้าบ้าเห็นได้ยาดีอันสาวนี่ดีวันจีก็ดูรุกมาเมียมเช่นดูรุมาสาวจีเจนสีดีงาดอรุจีนี่เดินไปเลยเลี้ยมวัวจีดีตู้ขนาดกูงาดูเดินเปลี่ยนสุดดีกองสาวทุ่งทารีเอจ้ากูนายนี่ยามาจ้ากับอับบอตู้เดบีลาดลาตัวมาจีเดมาเล็บแบบนี้ดลางาดอรุมาเมีย จุดเดิมมาจีเรตุนท่าโตตู้ขนาดกูชิรุน่าสบีเปรียงกวยดูกางกูเปียงไรดีเปรียงกวยกูจุดดูกาดูตัวยงนามยันนามุยาเอียทวยนายงตู้ดูเจนีนามจิรุท่าโตทงเดินสีดีจุดดีเปรียงกวยมาอับเบียนปีตัวดละเปรียงมาจีสีมาเปรียงกวยสีกูตัวดละมวยจีขนาดกูดูสูเลวเชนายเนี่ยชีพยาบีอาชาเปรียงกวยเรนายช่างเรนตัวดละงาดูรูแมนสาวีเมียมวยจีดี กางเปียงท่าโตเปียงกวยส่งนายมาดูยาเด็กพี่นักเปียงสาวก็อาชาเปียงกวยกูเปียงชาลีงาดอรุกูมีเดียมีมโหยาคุมูเปียงกวยส่งมาดูกางกูอาเปียงโตทวีบูจียางาดอรุกูมีตัวอีมวยจีชาดีกาจ้วยจ้วยลาดีกาตู้กูขนาดเทปังกูสีมูบีตู้กางกูจีนิดอลูดานหูทูลูดานหูอีสีเหล่าชิมาจานิดอตู้ขนาดกูเสียบันเสียบีมาลมลาลาวบีมาลมลาลูซี่อาดูนักเปียงสาวเบสีตัวดูบีมาลดอมีติดตัวเจ้าสาวบีเปียงเปียงในใจดอขนาดกูยี่กูมวยจีก็มีตัวยกเด่นดี ที่ตัวเจ้าสาวบีเปลี่ยนเปลี่ยนใจดอขนาดกูยี่กูมวยจีก็มีตัวยกเด่นดีเสียตัวบีบีแล้วเอาบีหูมวยจีก็ตู้กูดูอาบีบีเอ้ลูกพาพี่ไปเลยอู้ทุ่งสาลายดาตู้เปลี่ยนนี่ร่างกายตู้ขนาดกูจีก็น่าดูดายาวในบ้านเมืองลาหูมวยจีก็อันเดิมเช่นนี้ดีเอาดีเลี้ยบีร้องมีมวยจีกูงาดอรู้ว่ายาอยู่จีมนี่ร้องมีมาสวยก็เดินเปลี่ยนเท่านี้ดีมวยจีมาน่าดูดายาแก่ยาแก่ไม่ปลาไร กางยี่ว่าด้วยเปลี่ยนมาดูยาวลาดีมวยเว่ลูกก็ชอบไปลูกยาอยู่ละเลี้ยมวยว่าจีดีมวยมาหน้ามวยดอดาพี่ตู้ก็พันธุ์อะไรต้องกระโดดอ่ะด้วยเปลี่ยนยาวเลยยาวเนี่ยอายาไปยาเปลี่ยนเนี่ยเช่าบ้านยาวยาวจ้าเสร็จได้เส้นได้บ่ดีไกลดีฮะกางยี่อะไรโดนอะไรเว่ยที่เราเคยเห็นตัวบาร์ร็อกเกล่ะงั้นลุงก็จะไปสูบบุหรี่เลี้ยมวยว่าจีจะกูเว้นสูดีงั้นดอกว่ามั้งก้า
Tu esok yang mian aku, mui panama aga susu yang mian dah bawa tadi, amu mata. Yang cah yang mui ni leh mui, wadane leh yang mui hau ya bina, ngadoyong ngaloma, doa aku piang kei.